ພີ່ນ້ອງເຂົາກໍລະກໍຢາກເຊີນເຈົ້າແກັດຕົ້ມເຂົ້າຫຸງຜັກເຈົ້າເນາະ ສະຕຽງຜັກມັນ ເພາະວ່າທາງແກັດເກົ່າໃນກູເປັນເຊິ່ງຄອບຄົວເຂົາເຈົ້າໃນນີ້ເນາະ ກູເປັນເຊິ່ງນາເຮືອນເຂົາເຈົ້າໃນນີ້ ເຂົານາເຮືອນເຂົາເຈົ້າໃນມີເຂົາສີ່ກໍນີ້ເນາະ ສີ່ກໍພໍ່ແມ່ລູກນີ້ເນາະ ກ່ອນເປັນຜົວເຮັດເຄີຍພັກຢູ່ດີໆ ຢູ່ໆກໍທາງແກັດກໍແຕກນີ້ເນາະ ເພາະວ່າແຕກນີ້ກໍແຕກຍາກ ກ່ອນເປັນເຈົ້າຜູ້ ຄົນນາເຮືອນໃນໄດ້ຕັ້ງບາດເຈັບຮ້າວແຮງນີ້ເນາະ ແລ້ວກໍເຮັດໃຫ້ລູກອ່ອນໄດ້ບາດເຈັບຈ້ອມ ແລະລູກເມກໍໄດ້ບາດເຈັບຈ້ອມອິດອອດນີ້ເນາະ. ອັນນີ້ກໍເປັນທີ່ເມືອງໄທເນາະ ກູກໍເນາະ. ອັນນີ້ກໍໃຊ້ທາງແກັດເກົ່ານີ້ເນາະ ແກັດມັນປ່ອງ ແກັດມັນໂລ່ນີ້ເນາະ ແກັດມັນໂຫ ເຂົາສ່ຳຮູ້ນີ້ເນາະ ສ່ຳຕຶກສືບເຈົ້າ ແກັດມັນເກົ່າເຍົານີ້ເນາະ ແຕກນີ້ກໍເຮືອນເຂົາກໍໄດ້ຮູ້ແລ້ວໝົດນີ້ເນາະ ແຕກແຂງໃສ່ໝາກປ້ອມນີ້ເນາະ. ເຮືອນເຂົາຮູ້ແລ້ວກໍກ້າ ເຮືອນອັນຢູ່ຮິມເຂົານັ້ນກໍໄດ້ຮູ້ແລ້ວປ້ານີ້ເນາະ ແຕກແຂງເຕະແຮງວ່ານີ້ເນາະ. ມື້ນີ້ກໍຂ້າຢ້ຽມຢາມວ່າຄົນແຮງການເຮົາກໍໄດ້ໃຊ້ແກັດ ໃຊ້ຖັງແກັດຫຸງຜັກໃນມັນໄດ້ມີທັງນຳນີ້ເນາະ ເພາະວ່າມັນເກົ່າມັນນັ້ນເຍົາ ມັນເຈົ້າເຍົານີ້ເນາະ ກູເປັນເພໃສ່ຕູເຮົານີ້ເນາະ ກໍຊື້ມາເງິນພັນສອງພັນກາເນາະ ເພາະວ່າເປັນເພຈັ່ງໃດມາກໍຂຶ້ນໂຮງຢາໄດ້ເຈັບໄດ້ສຽບມາໃນມັນກາ 2000 ນີ້ເນາະ.